ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେ ସମସ୍ତେ ଭଲରେ ଥିବେ। ଫ୍ରେଶ୍ ବ୍ଲଗ୍କୁ ଫେର୍ ଗୋଟେ ନୂଆ ନୂଆ ଆପଣମାନଙ୍କୁ ସ୍ୱାଗତ କରୁଛେ କେତେ ହେଲାନ? ୟୁଟ୍ୟୁବ୍ ଚ୍ୟାନେଲ୍କୁ। ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖବେ। ଏଇଟା ସକାଳୁ ସକାଳୁ ଟାଇମ୍ ପାଖାପାଖି ହେଇଥିବା 6:30, 6ଟା, 6:06 ହେଇଛେ। ତ ଚାଲ, ସକାଳୁ ସକାଳୁ ଆମେ ଭିଡ଼ିଓ ଷ୍ଟାର୍ଟ କରିଦେଲିନ। ଆଉ ଆଜି ଗୋଟେ ବଡ଼ ମାଛଟେ ପଳେଇ ଆସିଛେ। ଚାଲୁନ୍, ମାଛ ମୁଇଁ ଦେଖାଉଛେ, କାଟାକୁଟି କରିବି, ରାନ୍ଧିବି। ଆଉ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଶେଷ ପର୍ଯ୍ୟନ୍ତ ଦେଖୁନ୍। ଆଉ ଏଇଟା ଖଟରେ ବସି ପଡ଼ିଲେନ, ଅମିତିଟା ବସି ପଡ଼ିଛେ ଏପଟେ ପୁଣି। ଆଜି କାଇଁ ତୁନ ଖାଇବୁ? କାଇଁ ତୁନ ଖାଇବୁ ପୁଅ? ମାଛ କି ଚିକେନ? ବ୍ରଏଲର। ବ୍ରଏଲର ଖାଇବା ପାଇଁ। ଲସ୍, ଲସ୍ ପୁରା। ଦେଖିପାରୁଥିବେ ମାଛଟା। କେତେଟା ମାଛ? କେଜିରୁ ଅଧିକ ଅଛେ। ତ ଏଇଟା ପାଣି ଆଣିଛେ, ଜରିଟା ପାରିଛେ, ତଳେ ପଡ଼ି ପୁଡ଼ା ଯିବା ବୋଲିକି କଣ୍ଟା କୁଣ୍ଟି ଗୁଟିବାକୁ ନାଇଁ ପଡ଼େ। କାଟି ସାରିଲେନି ନ ଫିକିବି। ଥାଳିଟା ଟିକେ ଧୂଳି ହେଇଥିଲା, ଧୋଇଦେମା ଟିକେ, ରଖମା। ମାଛ ଫ୍ରାଏ ହବ ନା ମାଛ ଝୋଳ ହବ ନା ମାଛ ଭଜା ହବ? ଏ କେତେ ମାଛରେ କେତେ ଡିମ୍ବ। ଦିଶୁଛି ସେମିତି। ଡିମ୍ବ ବାହାରିଲାନ ଦେଖ। ସେ ମାଛଟା ସେମିତି ଦିଶୁଛି ନାଇଁ, ପେଟ ପୁଟକା ଦିଶୁଛି। ଝୋଳଟା ଆଜି ବହଳିଆ ହବ ତାହେଲେ। ଆଉ ବଡ଼ ମାଛଟା ମୁଁ କାଟି ପାରୁନି। ମାଛ ସେଥିଲାଗି ତ କହୁଛି, ମାଛ ଭଜା କି ମାଛ ଫ୍ରାଏ କି ମାଛ ସବୁ ହବା। ମାଛ ଭଜା ହବ, ମାଛ ଫ୍ରାଏ ହବ, ମାଛ ଝୋଳ ହବ। ମାଛ କାଟି ରାନ୍ଧିଦେ। କିଏ ଖାଇବା? ମୁଇଁ ଖାଇବି। ତମ ମାଉସୀକି ନେଇଦେବେ ଆଉ। ତାର ତ 2 ଘଣ୍ଟା ମାଉସୀ ଅଛନ୍। ଅଛି ନାଇଁ ଗୋଟେ? କାମ କରୁଛନ୍ତି। ହେଟା ହେଇଛି, ଏ କଥାଟା ହେଇଛି। ମାଛରେ କେତେ ଡିମ୍ବ, ତାର ପୁଟା, ଆର୍ ଇଟା ଯେ ତାର ଡିମ୍ବ। ଲାଲି, ଲାଲି ବୋଲସୁଁ ସୋନପୁରିଆ ଭାଷାରେ, ଆମ ଭାଷାରେ କିନ୍ତୁ ଆମେ ଡିମ୍ବ ବୋଲସୁଁ। ଟିକେ ସ୍ମେଲ୍ ହଉଛି। ମୁଇଁ ଯାଇଥିଲି ମାଛ ମାରି ନାଇଁ? ବଡ଼ ଭାଇ ଯାଇଥିଲେ, ବଡ଼ ଭାଇ ଯାଇଥିଲେ। ଆଉ ମାଛଟେ କଲା। ସେଟା କାଟି ନାଇଁ ପାର ଆଗ। କାଟି ନାଇଁ ପାର ମାଛଟେ। ମାଛ କଟା ଜଣା ନାଇଁ। ମାଛ। ମାଛ କଟା ଜଣା ନାଇଁ। ହେଇଯିବ ମାଛ କାଟି। ଲାଲି ପରେ। କାଁ ସେ ଲାଲି କି ଡିମ୍ବ ହେଟା ବୋଲସୁଁ। ପୁଟା ତ ପାଏ ପଡି। ପୁଟା? ଏ ତ ଏଇଟା ଦୋକାନ କରି। ଜାଣୁଛୁ ତ, ଚରଖ ବାଉଲିକି ରଖିଦେଲେ ତୁଇ, ନାଇଁ ହିତା ଟିକେ। ପିସ୍ଟା କେମିତି ହେଲା? ଏଥିରେ ପାଣି ରଖିଦିଅ ତ ଲିପ୍ସା ନା, କଡ଼େଇରେ। ଏଇଟା କାତି ଅଛି ଯେ। ଥାଉ ନାଇଁ ଯେ। ଅଧା ରଖୁନ। ଆଁ? ମାଛ। ଏଟା ଗୋଟେ ଭଲ ମାଛ ବୋଧେ ସେଟା। କିଏ, ମୁଗୁଲୁ ନାଇଁ ଗଲା ଆଜି? କିଏ ଆଣିଲା? ଭାଇ। ଆଣିଲେ ପରେ ଏ ଛୁଆ କଣ କହୁଛନ୍ତି 200 ସାତ। ଏବେ ହେନୁ ସେ କଲା ପାଣି ଆଗ ପକେଇଦେଲୁ ମାଟି ଆଗ। ଏ ଯେ ରଖିଦେ। ପଡ଼ିଶା ଜାଣିବୁ। ସେ ମାଛ କାଟୁନି ଯେତିକି, ମୁଣ୍ଡ ସେତିକି ହଲୁଛି। ବଡ଼ ମାଛ କାଟି ନାଇଁ ଜାଣିବା କମେଇ ଦେଖ। କାଟି। ମୁଁ ଏମିତି ବ୍ରସ୍ କରୁଥିଲି, ମା। ତମେ ହେତିକି କାମ କରୁଛ, ମୋବାଇଲ ଟିକେ ଦେଲେ ମରିଯିବ। ମୋବାଇଲ ସକାଳୁ ଦେଖିଲା ନା, ତମେ ନାଇଁ ଦେଖି କାଁ? କେତେଲେ? ଭାଇ, ସକାଳୁ ଦେଖିଲୁ ନା? ଆଁ? ସକାଳୁ ଦେଖିଲୁ ନା? ସକାଳୁ ସକାଳୁ ଉଠିଲି ଯେ ଦେଖିଲି, ଫିରି କାଠି କଲି ଯେ ଦେଖିଲି। ହେଲା, ହେଲା, ଏଇଟା ସତ କଥା ବାହାରିଲା। ଚିହ୍ନା ପଇଲ। ଆଉ ଖାଇଥିଲେ ନା ସେ ନାଇଁ ଖାଇ ବୋଲିକି କହୁଛୁ। ଚିହ୍ନା ପଡବ। କାଲି ନା ଖାଇଥିଲେ, ଫେର ଖୋଇଲି କି ନାଇଁ ଭାତ, ପଚାର ତ କେତେ ଭାତ ଖୋଇଲି ଯେ। ତ ଖାଇଥିଲେ ନା ଖାଇବୁ, ଡାକରେ ଆଇବୁ ବୋଲছে। ଭେଣ୍ଡି ଭଜା, ବାଇଗଣ ଭଜା ଯୋଉ ଖାଇଲା, କି ନାଇଁ ଭାଇ? ଏ ଖାଇଥିଲା ଖାଇବା ବୋଲছে। ମାଗିଆଲା ତୁନ ସୁରକେ। ଡାଲି ତୁନ। ଛଡ଼େଇ ନେବି ନହେଲେ। ନିଆଁ ଜଲେ ନାଇଁ, ଜୁଲି ନାଇଁ କିଛି। ଦେ, ମତେ ଦେ, ମତେ ଦେ। ସେଟା ଗୋଟେ ହାତରେ ରାନ୍ଧୁଛୁ, ଭିଡିଓ କେମିତି କରୁଛୁ? ମାଛ ଏଥିରେ ଆଡ଼େ ଦେ, ରଖିଦେ। ଏଥିରେ ଏଇଟା ଛାଣି ସାରିଲେ ଏଥିରେ ରଖମା। ଆଉ କେତେ ପିସ୍ ଅଛି? ଝୁଲ କରିବୁ, ଝୁଲ। ଝୁଲ ଖାଇବୁ? ଏ ତଳକୁ ହଁ ଦେଖାଇଛି ରେ, ବନ୍ଦ କରିଦେ। ଲଉଟେଇ ଏଇଟା। ଫେର୍ ମସଲା, ଆଳୁ, ମସଲା, ଜିରା ବେସର ଆଉ ବାଟି ଦେଇଛେଁ ଅଦା ରସୁଣ, ଆଉ ଏଇଟା ପିଆଜ ବି କାଟି ଦେଇଛେଁ। ଏଇଟା ତାର ଲାଲିଆ କରି ଡିମ୍ବ ମାଛରୁ ବାହାରିଥିଲା ମୁଞ୍ଜି, ମାନେ ମାଛ ମୁଞ୍ଜି। ଟିକେ ଟିକେ କମ୍ କମ୍ ଛାଣୁଛେଁ, କାହିଁକି ଝୋଳ କରାହେବା ବୋଲି। ଖାଲି ଫ୍ରାଏ କରିଥିଲି। ଲେଉଟେଇନି ଗୋଟେ ପଟ ଜହ ଗୁଣ୍ଡ ହେଇଗଲା ଯେ ନାଇଁ ଘଣ୍ଟା କଲି। ଲେଉଟେଇଲିନି। ଏଟା ଛାଣି ସାରିଲି ମାଛ, ତାପରେ ଏଟା ପିଆଜ ଦେଇ ଦେଇଛେଁ। ପାଇଲ? ପିଆଜ ଦେଇ ଦେଇଛେଁ, ତାରପରେ ଏଟା ମାଛ ଛାଣି ଦେଇଛେଁ। ଦେଖ, ହଳଦୀ ଗୁଣ୍ଡା ଗୁଣ୍ଡି ନାଇଁ ଦେଇ, ଖାଲି କଞ୍ଚା ମାଛ ଛାଣି ଦେଇଛେଁ, ତ ହେଥିଲାଗି ଏମିତି ଦେଖାଯାଉଛି ଧଳା। ପିଆଜ ଆଉ ଟିକେ ହେଇଯିବ, ହେଇଗଲାନ। ତାରପରେ ଏଇନେ ଦେଇଦେମା ମସଲା, ଜିରା, ବେସର ଆଉ ଅଦା ରସୁଣ ବାଟି ଦେଇଛେଁ ହେଟା। ଏଟା ହଳଦୀ ଗୁଣ୍ଡା ଟିକେ, ଆଉ ତାରପରେ ଏଟା ମିଟ୍ ମସଲା, ଲଙ୍କା ଗୁଣ୍ଡ ନାଇନ, ଯାଉଛି ଲଙ୍କା ଗୁଣ୍ଡ ଟିକେ ଆଣିବି। ଆଉ ଦେଖିପାରୁଥିବେ, ଚିକେନ୍ ମସଲା ଟିକେ ଦେଇଦେଲି। ଝୋଲ ଲାଲ ଲଙ୍କା ଗୁଣ୍ଡ ଟିକେ ଦେଇଦେମା। ଏଇ ଲଙ୍କା ଗୁଣ୍ଡ ଟିକେ କଲର୍ ନାଇଁ ହୁଏ, ଫିର୍ ବି ଟିକେ ଦେଇଦେମା। ତିଖା ଲାଲ ଗୁଣ୍ଡ ନାଇନ, ସରିଯାଇଛେ। ଆଉ ଏଇଟା ମିଟ୍ ମସଲା ଆଉ ଟିକେ ଦେଇଦେମା, 5 ଟଙ୍କିଆଟା, ସବୁ 5 ଟଙ୍କିଆ ଦିକ। ଲୁଣ ଟିକେ। ଲୁଣ ଟିକେ ଦେଇଦମା, ଲୁଣ ଅଧିକା କି ଟିକେ ଦମା। ଜୁହ ମାଛ ଝୋଳ ଟିକେ ହେବା ଅଧିକା। ତାରପରେ ଟମାଟୋ କାଟିକି ଟିକେ ଦେଇଦେଲି ଛୋଟ ଛୋଟ ପିସ୍ କରିକି। ତାରପରେ ଏଟା ମାଛକୁ ଲଗେଇଦେମା। ହୋଇଲୋ ତୋରା। ହଁ, ଖର୍ସି ଥାଉ, ବର୍ଷା ବର୍ଷି ହେବା, ଖର୍ସି ଆନୁଛୁ। ଟିକେ ସେ ହେଇଯାଉ। ଶୁଭଟା ଦେଖିକି ମାଙ୍କଡ଼ ମୁହାଁ ଭଳିଆ ମୋବାଇଲ ଦେଖୁଛେ, ହଲଚଲ ନାଇଁ ହୋ। ଏ ବୁଆ, ନାନୀ କାଣା ବିଜେପି ପାର୍ଟି ଆଇଛ ମାଗି, ଭୋଟ ମାଗି ଆଇଛ, ପଇସା କାଇଛେ? ପଇସା? ଓ, ନାଇଁ ଜିତିଲେ, ଆଗତିରୁ ଦବ ବୋଇଲେ ସିନା ଭୋଟ ଦମୁ। ନାଇଁ ଦବ ବୋଇଲେ କାଣା ଦମୁ? ଗୋ। ଏ ତୁଇ କାହିଁରେ ଭୋଟ ଦବୁ କହ ତ? ଶଙ୍ଖ ଚିହ୍ନଟା ଏପଟେ ପଡ଼ିଛେ, ସେପଟେ ଫୁଲ ଚିହ୍ନଟା ସେ ଖେଳୁଛେ। ଇ ହାତ ଛୁଆଟା ଦେବେ। ଇ ମାଗୋ, ଖାଇନେ, ପାଟିକେ ନାଇଁ ଯାଇ ପାରିଲା। ଦେଖମା। ସମରେ ଏପଟେ ଚୌକିର। ଦେଖମା, ଏପଟେ ଭାତ ବସେଇଥିଲି, ହେଇ ଆସିଲା ବୋଧେ। ହଁ, ଆଉ ଟିକେ ହେବା। ଟାଣ ହେଇଛେ। ତାରପରେ ଏଟା ତାର୍ ବାପାକେ ଦେଇ ଦେଇଥିଲି ଭାତ, ସେମାନେ ଖାଇ ଖୁଆ ସାରିଥିଲେ ନ। ତାରପରେ ଏଟା ଆମେ ମା ପୁଅ ଖାଉଛୁଁ ଦେଖୁନ୍। ଆର୍ ରଖୁଛେଁ, ଦେଖା ହେମା ନେକ୍ସଟ ବ୍ଲଗ୍‌ରେ। ଟାଟା।